ܙܘ. ܢܦܩܝܢܐ ܡܝ ܥܝܬܘ، ܟܡܝܠܐ ܨܠܘܬܘ. ܝܘܡܐ ܕܢܝܢܘܐ ܝܕ ܝܘܡܐ، ܪܘ ܥܠܡܐ ܢܦܩܝ، ܙܝܘ ܡܘܟܠܐ ܫܬܘܝܐ ܘܚܡܛܝܠܗ ܡܕܐ ܥܡܗ، ܨܝܩܘܬܐ. ܘܝܘܡܐ ܒܣܝܡܐ، ܫܡܫܐ. تمام، هشام. ܝܐ ܒܫܝܢܐ. ܣܡܝܪܐ. ܡܟܘ ܨܝܡܝܬܘ ܐܘܟܐ؟ ܒܫܝܢܐ ܗܠܝܢܐ. ܪܝܡܐ، ܡܟ ܨܝܡܝܬܘ ܪܝܡܐ؟ الله يسلم ايدك، ܟܘ ܨܝܡܝܢܐ ܡܢ ܐܕܘܒܝܢܐ ܠܐ، ما شاء الله، ܠܘ ܥܠܡܐ. ܐܕܝܘܡ ܝܘܡܐ ܕܡܢܝܘ، ܟܒܥܟ ܡܚܟܬ ܠܢ؟ ܐܫܪ ܠܘ ܟܕܘܢܘ ܓܠܒܐ ܟܕܘܢܘ. ܟܡܝܠܐ ܐܝܣܡܐ ܕܝܟܐ. ܐܝ. ܨܘܡܐ ܕܢܝܢܘܐ ܟܡܝܠܐ. ܝܘܡܐ ܒܣܝܡܐ ܝܘ ܓܠܒܐ. ܓܠܒܐ ܝܘܡܐ ܒܣܝܡܐ ܝܘ، ܝܐܠܗ. ܓܪܝܒܐ ܗܬ ܣܪܟܐ ܗܬ ܒܒܝ. ܝܐ ܒܫܝܢܐ. ܣܡܐ ܐܦܪܚܐ، ܣܡܐ ܚܠܝܘܬܐ، ܠܚܡܐ ܫܟܒܐ، ܒܠܘܚ. ܡܢ ܟܠ ܫܟܠ ܟܝܬܘ. ما شاء الله، ܟܠܢ ܥܡܐ ܓܠܒܐ، ܟܠܢ ܥܝܢܐ ܐܝܡܘܬܐ. ܘܝܘܡܐ ܓܠܒܐ ܒܣܝܡܐ ܫܚܢܬܐ. ܐܚܐ ܗܘ ܚܢܐ. ܐܪܟܐ ܒܐܪܟܐ. ܐܚܐ ܓܠܒܐ ܒܣܝܡܐ ܢܐ، ܚܕܡܐ ܩܡܐ. ܐܝܟܘ ܝܚܠܬܘ ܣܝܡ ܙܚ ܙܝܟܘ. ܡܪܝ، ܐܝܟܘ ܣܝܡ؟ ܗܝܓܗ ܦܘܫܘܢ ܒܫܠܡܐ، ܗܘܠܢܐ ܩܐ ܚܪܬܐ. ܙܘ، ܒܪܟ ܡܪܝ ܐܒܘܢܐ. ܐܘܝ، ܒܪܝܟ، ܐܠܗܐ ܒܪܝܟ. ܐܝ ܕܪܒܐ ܗܬܘ. ܬܘܕܝ، ܬܘܕܝ ܐܒܘܢܐ. ܐܝ ܕܪܒܐ ܗܬܘ ܐܒܘܢܐ. ܬܘܕܝ، ܬܘܕܝ، ܟܒܥܝܢܐ ܚܠܡܢܬܟܘ. ܬܘܕܝ. ܐܕܝܘܡ ܡܟܝܬܘ ܗܪܟܐ؟ ܐܕܝܘܡ ܟܠ ܫܢܬܐ ܟܘܬܐ ܨܘܡܐ ܕܢܝܢܘܐ. ܐܝ. ܬܠܬܐ ܝܘܡܐ ܟܨܝܡܝܢܐ ܘܕܘܟܪܢܝܕܐ، ܝܥܢܝ ܟܠ ܫܢܬܐ ܐܬܐ ܡܚܬܘܠܗ ܡܫܝܚܐ تذكار، ܘܨܘܡܐ ܕܢܝܢܘܐ ܟܠܗ ܒܘܢܓܠܝܘ ܩܕܝܫܐ ܡܚܬܘ، حتى ܟܘܡܪ ܐ ܓܒܪܐ ܕܢܝܢܘܐ ܓܕ ܩܝܡܝ ܓܕ ܚܟܡܝ ܐܘ ܕܘܪܢܐ ܥܠ ܬܐܝܒ̈ܐ ܒܟܪܘܙܘܬܐ ܕܝܘܢܢ. ܐܠܗܐ ܡܩܒܠܗ ܬܘܒܘܬܬܗ، ܬܐܝܒ̈ܐ ܒܚܛܝܬܬܗ، ܐܠܗܐ ܡܩܒܠܘܠܗ. ܐܚܢܢ ܟܨܝܡܝܢܐ ܗܪܟܐ ܨܘܡܐ، ܬܠܬܐ ܝܘܡܐ، ܟܘܝܠܢ ܚܬܘܡܐ، ܩܛܥܝ ܪܘܚܝܐ ܡܘ ܡܘܟܠܐ ܬܠܬܐ ܝܘܡܐ. ܐܝ. ܘܥܡܐ ܨܘܝܡ، ܝܥܢܝ، ܟܠܢ ܨܝܡܐ ܝܘܝܢܐ. ܐܠܗܐ ܡܩܒܠ ܨܘܡܐ ܘܬܘܒܘܬܐ ܕܟܠܢ، ܕܐ ܨܝܡܐ، ܕܐ ܚܬܘܡܐ. ܐܡܝܢ. ܐܡܝܢ، ܬܘܕܝ. ܟܠ ܚܕ ܗܘܝܠܗ ܫܘܬܦܘܬܐ ܡܘ ܡܘܟܠܢ، ܚܘܙܬ ܡܡܛܠܗ ܐܕܝܘܡ. ܐܝ، ܒܫܪܘܠܗ. ܟܠ ܚܕ ܒܘܪܟܬܐ ܡܘ ܒܝܬܐ ܡܕܐ. ܪܒܝܢܐ ܐܠܗܐ ܡܩܒܠ ܐܘ ܚܝܪܐ ܕܐܡܡܬܘܢ ܕܟܠܗ، ܟܠ ܚܕ ܐܝܕܐ ܐܫܡܘ ܐܝܕܐ ܓܠܒܐ، ܥܘܡܪ ܒܝܬܐ ܕܐܡܡܬܘܢ، ܐܠܗܐ ܒܪܟ. ܟܠܝܗ. ܡܘܟܬ ܟܠܗ، ܫܠܘܡܐ ܠܡܦܪܓܘܢܐ. ܗܘܕܝ ܓܠܒܐ، ܝܘܡܘ ܒܣܝܡܐ ܘܗܢܝܐ ܟܠܝܬܘ، ܒܣܝܡܐ ܟܡܚܠܐ. ܡܟܠ ܫܟܠܬ، ܒܫܝܢܐ ܒܟܠܝܟܘ. ܒܫܝܢܐ. ܒܫܝܢܐ. ܗܢܝܐ ܢܝܫܐ، ܗܢܝܐ. ܐܝܫ ܗܬܝ ܡܪܝܡ ܝܘ. ܒܫܝܢܐ ܒܟܠܝܟܘ، ܒܫܝܢܐ، ܒܫܝܢܐ ܐܒܠܐ ܒܟܠܝܟܘ، ܛܘܐ ܗܬܝ ܐܢ ܫܐ ܐܠܗ. ܒܫܝܢܐ، ܒܫܝܢܐ، ܗܪ ܒܚܝܪܬܐ ܕܐܬܝܬܘ ܡܢ ܐܠܡܢܝܐ، ܒܫܝܢܐ. ܬܘܕܝ ܩܘܪܒܢ، ܬܘܕܝ. ܐܠܡܢܝܐ ܒܣܡܬܐ ܝܘ. ܗܝܬܝ ܐܪܟܐ ܠܘ؟ ܐܪܟܐ. ܐܚܝ ܬܪܟܝ ܡܕܚܪܢܘܢܐ. ܐܝ ܗܘܚܐ. ܢܝܫܐ، ܟܒܥܝܬܘ ܕܡܝܬܘ ܡܕܐ؟ ܢܝܫܐ، ܐܒܠܐ ܥܛܝܐ، ܟܒܥܝܬܘ ܕܡܝܬܘ ܡܕܐ؟ ܟܘܒܝܢܐ ܫܠܘܡܐ ܠܘ ܚܕ ܕܡܦܪܓ ܥܠ ܐܘ ܣܝܕܝܢܘ. ܬܘܕܝ ܓܠܒܐ. ܘܐܠܗܐ ܡܣܥܕ ܟܠܗ ܒܪܝܬܘ ܟܠܗ، ܫܒܚ ܫܝܢܐ ܫܠܘܡܐ ܒܝܪܐ ܕܬܘܠܐ ܘܟܝܘܢܘ. ܐܡܝܢ. ما شاء الله، ܡܟܠܐ ܠܗ ܨܘܝܢܝ، ܡܕܐ ܠܗ. ܪܝܡܐ ܫܟܝܬ ܡܕܐ؟ ܒܫ ܙܪܕܐ ܕܣܘܪܝ. ܒܣܡܬܐ ܓܠܒܐ. ܛܠܬ ܠܝ ܟܟܐ ܡܝܐ، ܝܐ؟ ܒܥܬ ܡܘܠܝܢܐ ܠܟ. ܛܠܬ ܠܝ ܡܝܐ ܘܢܫ ܡܕܐ ܠܐ ܡܕܝ. ܡܐ ܐܝܟܘ ܨܚܢܐ؟ ܠܬ ܠܝ ܨܚܢܘ. ܘܝ، ܐܝܢܐ ܠܘ ܨܚܢܘ. ܟܡܐ ܠܝܬܘ. ܗܢܝܐ ܠܟܠܝܟܘ ܕܕܘ. ܝܘܡܘ ܒܣܝܡܐ ܠܟܠܝܟܘ، ܘܝܘܡܘ ܓܠܒܐ ܒܣܝܡܐ ܝܘ. ما شاء الله، ܐܬܝܠܗ ܢܘܫܣܬܐ ܓܠܒܐ. ܐܘ، ܣܢܚ ܠܝ ܨܢܝ. ܬܘܕܝ ܓܠܒܐ. ܐܝ ܗܝܕܝ، ܦܘܫܘܢ ܒܫܠܘܡܐ، ܟܠ ܫܢܬܐ ܚܪܝܬܘ.